དེ་ནས་ཆང་བོ་བག་ཡོད་ཀྱི་གཞི་མ་འཐུང་འདུག། ད་ཆང་འཐུང་ན་དེ་ནས་ང་ཏང་བག་མེད་གྱུར་ར་ནོག་པ། དེ་ནས་སོ་སོའི་ལུས་ལའང་གནོད་ད་ནོག། དེ་ནས་རང་གི་ཁྱིམ་ཚང་གནོད་ད་ནོག། གཞན་མ་འཛིང་མོ་ཆ་ནོག་པ། བག་མེད་དེ་སྤྱོད་པ་ཚང་མ་ཆང་འཐུང་ན་ཡོངས་པ་སང་། དེ་ནས་ཆང་བོ་ཅིག་མོལ་ཏེ་འདུག། ད་ཆང་བོ་ངེད་ཅག་ཚང་མ་ཐུགས་རྒྱུས་ཡིན་ནོག་པ། སངས་རྒྱས་སི་གསུངས་ཏེ་འདུག་པ། ང་ལ་སྟོན་པར་སྨྲ་བ་རྣམས་ཀྱིས་ཆང་རྩྭ་ཡི་ཟིལ་པ་ཙམ་ཡང་བཏུང་བར་མི་བྱ་བླུད་པར་མི་བྱ་མོལ་ཏེ་འདུག་པ། ཆང་མ་ན་ཆུང་ཉུང་ཅན་ཡིན་ནའང་འཐུང་མ་འཐུང་། མི་གཞན་མའང་མ་བླུག་ཧེ་མོལ་འདུག། འོ་དེ་གསུངས་པ། སངས་རྒྱས་ཁས་ལེན་མཁན་ཅིག་ནི་དེ་ཟུག་མ་ཆོག་ཡོད་མོལ་པ་སང་ང་ཏང་ནང་པ་ཀུན་ལ་མ་ཁག་ཅན་གྱུར་ཏེ་འདུག། ང་ཅག་ཕྲུ་གུ་ཟེར་ན་ང་ཏང་བོད་ཕྲུག་ཀུན་ནི་ཆང་ཅན་མི་ཅི་འཐུང་ཟེར་ཏེ་ང་ཡི་ཏུ་ར་དེ་ཕྲུ་གུ་ཟེར་ན། ཕོ་རོག་ཨབ་དུལ་ལ་ཅིག་དག་ས་ཨ་བ་ལེགས་མེད་དེ། ཁོང་དེ་ཚ་ནི་ཅི་མི་ནུས་ཟེར་ཅིག་ཡིན་ཀྱང་། དེ་ནས་ནའུ་ཤེར་ཟེར་མཁན་ཡོང་ཅན་པ། དེ་ཚ་ནི་མ་ནི་ཆང་བཙོང་བ་ཁ་ཅིག་མི་ཡོང་ཅི་མི་དག་ས་ད་མི་ཤི་ནོ་ཡོད་འདུག་པ། དེ་ནས་ཁོ་དེ་ག་སླེབས་ཏེ་མོལ་ཆག་ལ་ཁོང་། ཚེ་བོད་ཕྲུག་ཀུན་ནི་པ་ཆང་འཐུང་དགོས་ཤེས་ཁྱི་ཤེས་མ་ནི་རིག་གཞུང་ཡིན་ནོག་མོལ་འདུག་ལོ། ཁོང་ཁག་མེད་ཀྱག་པ། ང་ཏང་བཅོས་པ་སང་ཁོང་ཡིན་ནོག་བསམ་མེད་འགྲོ་བ། དོན་དག་པོ་སངས་རྒྱས་སི་དེ་ཟུག་མོལ་ཏེ་ཡོད་ནོག་པ། འོ་དེ་སོང་པ་དེ་ཀུན་ཆང་ངན་མ་སང་དག་ས་རྒྱལ་བ་རིན་པོ་ཆེ་གཙོས་པའི་སྐྱེས་བུ་དམ་པ་ཀུན་བཀའ་སློབ་མང་པོ་སལ། དེ་ལ་བརྟེན་ནས་དག་ས་ཌོག་ཊར་ཀུན་ནའང་དེ་ནས་ཅི་ལོ་འཕྲོད་བསྟེན་ནི་སྐོར་མང་པོ་མོལ་པ་ཙེ་བའི་ཉུང་ང་སོང་སྟེ་ཡོད་ཅེས་ཡིན་ནའང་དག་ས་ངེད་ཅག་ལོ་གཞོན་གཞོན་ཀུན་མང་ང་དེ་ཀུན་མ་འཐུང་ང་བཞུགས་དགོས་ཤེས་མ་ཁག་ཅན་ཡིན་ཅེས་འདུག་པ། དེ་ཕྲུ་གུ་ཚང་མའི་མིག་དཔེ་བཟང་པོ་ཡོང་ང་ནོག་པ། འོ་དེ་བག་མེད་དེ་སྤྱོད་པ་སྲུང་ཅེས་ཟེར་བའི་བག་ཡོད་ཀྱི་གཞི་མོལ། དེ་ནས་བརྟུལ་ཞུགས་ཀྱི་གཞི་ལྷག་མ།